ମୋ ଝିଅର ବର୍ଣ୍ଣବୋଧ ବହି ପାଠ ପଢ଼ା। ଚାଲନ୍ତୁ ଏଇଟା କ'ଣ କୋଉଟା କହିଲୁ ମାମା? এইটা হচ্ছে আত্ত আত্ত এইটা অরট কইলু অরট অরট আত্ত ইটা ইস উই উখଳ ଚାଲ ଲେଉଟେଇ ଦେବା ଦେଖିଆ ଲେଉଟେଇ ଦେବା କ'ଣ ଅଛି ଏଇରେ ଋଷି ଏକ ଐରାବତ ଐରାବତ କ'ଣ କହିଲୁ ହାତୀ ହଁ ଓଟ ଦେଖେ ଓଟ ଓଟ ଔଷଧ এটা দেখ কলম এইটা না এইটি কলম খট গছ ঘর চক ছতা জগা ঝরকা ଟଗର ଠେକୁଆ ଆଉ ଆଉ ଯୋଉ ଅକ୍ଷର ତକ ସବୁ ଛାଡ଼ିଗଲୁ ସେ ଅକ୍ଷରରେ ଲେଖା ହେଇଛି କୌଣସି ନାହିଁ ଛତା ଛତା ଆଉ କୋଉଟା ପଚାର ତାପରେ ଲେଉଟେଇ ଦେବା ହଁ ଧୀରେ ଧୀରେ ମାମା ଚିରି ଯିବ ଏଇଟା ଦେଖ ଡଙ୍ଗା ଢମଣା ବଣ ତକିଆ ସିଧା ଥଣ୍ଟ ଦଉଡ଼ି ଢମଣା ସାପ ଏଇଟା ଦେଖ ଦଉଡ଼ି କୁହ ସାପ ସାପ ଢମଣା ଦଉଡ଼ି ଏଇଟା ଧନୁ ନଖ ନଖ କୋରା କହିଲ ଏଇଟା ନଖ ଦେଖ ନଖ ଏଇଟା ଏଇଟା ନଖ ନଖ ତମର ଦେଖିଆ ନଖ ଦେଖିଆ ତମର ଦେଖିଆ ଦେଖା ଏଇରେ ହଁ ରେ ନଖ କାଲି କାଟିଦବା ଏ ଧନୁ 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 ହଁ এইটা দেখো না এইটা কোন এটা পইডা দেখো পইডা বণ বণ এইটা দেখো ফল আজ অঙ্গুর খাইছিল না অঙ্গুর সেটা কুযাଏ ফল জানল ফল কইদে ফল ফল বা ফল এটা আপেল ଅଛି ଅଙ୍ଗୁର ଅଛି କଦଳୀ ଅଛି ଆଉ ପିଜୁଳି ପିଜୁଳି ଅଛି ସବୁ ମିଶିକି ଫଳ এইটা ପିଜୁଳିଟା এইଟା এইটা দেখো বগ সেদিন যাইଥିଲେ পান্ডারা দেখଥିଲେ না বগ কোন হ্যাঁ এটা ভজন ତମେ କେମିତି ଭଜନ କରୁଛ ଦେଖିଆ କହିଲ ইয়েস ଜାଣିଛ এইটা ଦେଖ ମକା ତମେ ମକାକୁ ଭଲ ପାଅ ନା এইটা ମକା ମଙ୍କା ଦୋକାନରେ ଆଣିମା କାଲି ଗଲେ ଭୁବନ ଆଣିମା ହଁ ମକା ଜ ରଥ ନଳ ତାୱା ଶଗଡ଼ ରଥ ରଥ ଜଗନ୍ନାଥ ଯୋଉ ରଥଯାତ୍ରା ହେଲାନି ଏବେ ସେଇଟା ହଉଛି ରଥ ଶଗଡ଼ ଷଣ୍ଢ ଦେଖି ଷଣ୍ଢ ନା ମାମା ଷଣ୍ଢ ଷଣ୍ଢ କହିଦିଅ ଷଣ୍ଢ କହିଦିଅ ହଁ ସପୁରୀ ହଳ କ୍ଷତ କ୍ଷତ ମାନେ କ'ଣ କହିଲୁ ଘା ଘା ଘାକୁ କ୍ଷତ କୁହନ୍ତି ମୟୂର ଲଣ୍ଠନ ଲଣ୍ଠନ ତାପରେ ଏପଟକୁ ଯିବା ଏଇଟା କ'ଣ ବଂଶୀ ଦୁଃଖୀ ଦେଖ ମା ଦୁଃଖରେ ବସିଛନ୍ତି ଦୁଃଖରେ ବସିଛନ୍ତି ନନା ନନା ଦୁଃଖରେ ବସିଛନ୍ତି ଏଇତ ନନା ଏଇତ ବସିଛନ୍ତି ଏଇତ ଇଏ ହଁ ନନାଙ୍କ ଫଟୋ ମାନେ ଦୁଃଖରେ ବସିଲା ବେଳେ ଫଟୋ ଉଠେଇଛନ୍ତି ଏଇଟା ଏଇଟା ବୋଇତାଳୁ ଏଇଟା ସିଜୁ ଗଛ ସିଜୁ ତୁ ଦେଖିନୁ ବଡ଼ ହେଲେ ସବୁ ଦେଖିନୁ ସେ ସିଜୁ ଗଛ ପା ସବୁ
ओट से भी ओट कोटा एटा जने दीदी खेलुचंती एई तो बा एई तो फोटो फोटो आम जेंदी एइटा गोटे फोटो लगा ହେଇची से फोटो तांगर एइटा ओ आटी पड़ी हो एइटा कुकुर कुकुर ना बिलेई देखा बौड़ फुलर बास चहटई चौपास सकाळु उठी मुख धुओ मिछ न कही सत कुह बिलुआ बड़ चतुर पैड़ बड़ मधुर गीतटी भारी सुंदर बनमथर सबू बहिर सबू गीत सबू पाठ ही बहुत मधुर ये होचंती कौन ब्राह्मण ब्राह्मण नाई भूत नुह ब्राह्मण हाउ सांग माने आमे एथर रहिलु मो झर पाठ पढ़ा आपण मानकु जदि भल लागे लाइक शेयर कमेंट निश्चित करिवे रहिलि सांग माने जय जगन्नाथ प्रभु।